โอ้โหเลยฮัลโหลปอดูน่าจะพูดกว่าเด็กอาแค่นี้ยังแค่แต่ยาตือฮิปโปคอพอลุยกะฮามันนี่ว่าได้อัศว์เดชิลีอาตากษัตริย์คานี่ล่ะอันนั้นนั่นฮิปโปคอพอลดูนะเวสีโอเวด้าเจกะโอเวด้าอโมอาปาอาพมิโดดอพมิชิดออพควายเตระแค่เรื่องนี้เจกะนี่ล่ะดอเพลละอิพรีอัศว์เดชิอันนี้เนี่ยฮิปโปคอพอลดูนี่อโมดออาปาดออาพูละชิคิกะလာမေဝဒါပုံမှုတကပုတ်ခွာတကနေနေအဝဲစီဒုထဝဒါဆိုလေအပနိနောထဝဒါဆိုလေနေဒောဟာထဝဒါဖဲအစောတချီအာမထူခေလောတကပါနေလဒောအဝဲစီဟာထောဝီနေနေအာဖုံမှုတကနာတပပလာဖခုနေနာဝဲတဲဝဒါလဲဖဲအစောတချီဒူလမှုဟာလောအရှောတော့နေနေတခလလတခီဒီပါနေနေစာပါနေနေအတာထဲဒီမက်ဆေ့ဒ်စာအတာချွဲခေါ်ဒီလိချူစာအော်လအတာစီကွာစာလေဖုံမှုနော်မေဝီလီယန်မာတမနူလက်ဒီဒီနူဒေါ်စာဝဲနေကနေနေစာကီတဲချောကေဝဒါစာပါနေလောဒေါ်အပါနေချဲကလိုဒေါ်ကတဲဝဲဒါဖဲလိုက်ဖရီအသောတရှိအဟာခေါ်ဖဲအဟာဝဲနေလောလလခီဘလဒနေနေအဖုံမှုနေနေဟုတ်ကဲ့ဆက်ချက်ကလိုဝဲတာအမှုတော်ပါဒီလက်ဒီလက်နဲ့ကင်းနေချက်ကလိုဝဲတာတနေ့တော့တပူလေပါချက်ကလိုဝဲတာတနေ့လောဝဲတာပါနေလောဒေါ်ဖဲနေနေဖုံမှုတော်တကအင်းနေအဝဲလက်တဲဝဲတာတကင်းနေလောဘကောအုလက်ဒုစိညာပါဝဲတာပလီဘကောနေလောအမှုတော်ပါဒေါ်အပူခီကလောမအတကြီးတကလိုတေတဖာဒေါ်ဖဲနေနေဘကောနေလူခူဂျူဝဲတာအောအမောအပါဒါပူနေလားဒေါ်အဝဲစိနေအဟိပေါ်ပေါ်နေလောမနေလောမဒေါ်ကာအခုနေနေပေကောပလီတေဖာနေနေအဝဲစိလူခုကွာစစ်ကိုဝဲဒါဒေါ် CCTV ကင်မရာလာအတားခါသာလကလမခုတေဖာဒေါ်ခုချေကွာဝဲဒါတခါတခါလေကာခုနေလေဖလိုတလောဖဲလေဖဲလောနေလားပေကောနေအဝဲစိခုကွာဝဲဒါကာတခုဤလေတူဝဲဒါဖဲတလောဝဲနေရှောက်တော့ဖဲလေခူထုတ်စတော်ကေဝဒါဒေါ်တာချောကတော့ဒေါ်ခူကွာဝဒါတာလောတာကလေတော်တော်လေ CCTV အော်လောလေကလေမှုခိုတေတဖာနေလောဖဲလေပကောတေတဖာနေခူစိညာဝဒါကာတခုဤလေတူတာလောဖဲလေဖဲလောဒေါ်လခိနေနေစိညာပါဝဒါဖဲလာဧပရိခိရှိတသောအနီနေကာတခုဤနေနေအော်လောဖဲလေဖဲလောနေစိညာပါဝဒါနေလောဒေါ်ပကောစိညာပါဝဒါနေနေကာတခုဤနေနေလာအပူကွေလာအဖရနွေသောအနီနေဟိပိုခဘတို့ဒူအီလာလာအမာတကနေမိုးတကနေနေအဝဲချာအဝဲဒါကာတခုအီအဝဲချာအဝဲဒါအကနေလာလာအဖရနွေသောအခါလီနေလာတွေ့ဟောကတော့ဖဲလာအဖရခိုသောအနီနေပွာလာအပူဝဲဒါတမှုပွာတကအကနေနေပွာတတတကလာအပူဝဲဒါတမှုပွာတကအကနေနေအဝဲချာဒိုချိုဒဝဒကာခုနေလပခီကာကာအိုနေလခေါခေါကတော်ရှူလိုက်ဖရခွေးသွားနီနေပလာပွေကာခီကာကနေချာအော့ကတော်ဝဒချူပွာဆဲကာကာအိုနေလတွေခေါကတော်ဖဲလိုက်ဖရဆော့တချီအနီနေပပွေကာဆဲကာကနေအဝဲချာအော့ကတော်ဝဒချူပွာလွေကာကာအိုနေလအခုနေနေကာတခုအင်းနေတမေလဝဒဟိဖို့ခေါဖို့အတားလဘတမေလဝဒပွားတော်မူဝခိရနဲ့အတားလဘပမနုခိုလဲနေနေအဝဲစိနေခြားဝဒလလိုက်ဖရင်နွေသွားခါနေလီမိုးတကအနောက်ကြတာဝဲလောလေခြားဝဒကာခုနေလလိုက်ဖရင်နွေသွားချက်တော့ဒေါ်ပလာပွေကာကနေကနေခြားတို့ကျိုးဝဒချောချောချောနေကဲထောဒလွိချောညာဒေါ်အခုနေနေကာခုနေတမေလပွားတော်မူဝခိရနဲ့အတားလဘဘာချာနာကိနေနေဒီဆိုတော့ဖုံမှုတို့ကနေတာပပလာဖို့ခုနေနေအဝဲတဲဝဒလည်းဖဲလိုက်ဖရိယဆော်တချီအနီမြထုခေလောအချက်တော့နေနေအမိုးတော့အပါတော့အဒေမှုတော့အဒေဖို့နေနေဟာထဝဒလည်းဟီတော့ဒိုဒီဝဒကာတခုနေနေလောအခုနေနေကာတခုနေခေါ်တို့နေနေမိုးတကနေအဝဲချောဝဒလည်းလိုက်ဖရိနွေဆော်အခါလီတော့လတတော်ဖလာတာခိတခိုင်နေမင်းဖုံမှုတို့တကအဝဲတော်ထဝဲတာကမလောမီမီဘာခွန်နေအလေစာရက်ကလိုဒီလဲနေနေဘကောနေသမီတမောဟာခူသီစီကွာမလတိကတော်ဝဲတာနေလောဒေါ်ဖဲနေနေဘကောနေခူသမီတမောခူစီကွာအာရောက်တော်ဝဲတာ
ดอแพนี่นี่คือสิญาอาทอเวดาคือสิกว่าเวดาอาทอดอบักาดอฮิโปโคโปเดดูอีอาตาริตาโกลบักาดอปาดอมัวเกียเนี่ยอาเรียกโลอาตาปิออมาวาเรอาตาโอสาติพานี่เหรอดอแพนี่นี่เปอก็คือสิญาตมีตมัวอาทอเวดาพอคุณนี่ดอสิญาบาเวดาเลยฮิโปโคโปเดดูอีนี่เลอะปาตะกะเลมีเวดาวาตะกะนี่นี่อเวบุเวดาโทอาขอบิญโญเนอเวบุชาอเวดาโทนี่เหรอเมเมละอมาตะกาขอดูนี่นี่เกเวดาปัวมาตะโพเลบาตะกานี่เหรอดอแพอปูกุยติจิตมอดิบานี่นี่วาตะกาอีนี่นี่ฮีโคขอโคฮีโคโปควาตะกานี่นี่อเวชาอกุเวดาโทละบุเวเสติพานี่เคละเคเจนี่เปปกอคุสิญญาอาทเวดาดอสิญญาบาเวดาดีนี่เหรอโถละวาตะกะเลปาตะกะอเวบุเวดาโถเตพะนี่นี่เนาะอเวชาอเวดาเพอปูกุติยี่ดิบะนี่ชากุเวดาเคละเคเจนี่เนาะดอแพนี่นี่สิญญาอาทบะสิกโกเวดาเลปัวดอมัวคียายนี่ลาเวสิกมาเวดาสิบวายเยอกอนี่นี่เลอปูกุนี่อเวสิฮีโลคะเวดาปัวเจนี่โอเวดาอากกเวตะชีเลเจอยู่นี่เนาะดอลเลอร์ปัวดอมัวคียานี่นี่อเวสิกมาวดาสิบวายดอฮีโลเวดาปัวเจอากกเวตะชีนี่นี่อเวสิสาทอมาวดาบาชานะเกนี่นี่อาสิบวายอามุกโลเวกวาดคานี่นี่อาตาเตเลทอเลทอบาอาตาเตมันเนตาบาเดียวเวสิโตโลเวดาโซนี่นี่อเวสิตะนีบาเกเวดาบาดอเจนี่ชูกุเวดาดอลาเจชูวะพอกุนี่นี่อเวสิลอมมาเวดาดีอพอกุนี่นี่เปอก็ปะลีเตตะพานี่นี่อเวสิเปทีโนพาเวดาเลครอบโลเลปัวดอมัวคียานี่เนี่ยอะกะมาโออาโฮนี่นี่อเวสิจิปูกุเวดาอะกะมาตะคว้านี่นี่เปอก็เฮปาพลาทอเวดาดอเปทีโนพาเวดาอะโซนี่นี่เปอสิญญาบาเวดานี่เหรออะนอนนี่ดิเลกดิเลกนี่เนี่ยอเวสิดอมัวคีกาอะเมมีบาพลอะจิปัวซาลาเดกะมานี่นี่တခလူလာကြည့်ဒီပနေတော့ကရလအဒုစညာကဝေဒါအဖုံမှုတို့စေကောနေလအဝေစီဟာတော့ဝေဒါကသွီကကျူဒူဖိုတေဒုစညာအဖုံမှုတနော်တမီပါခိုနေနေအဖုံမှုနေနေခိုကွာလာဝေဒါအမောပါတော့အပူနေလတော့ပတိပါဒီတက်ဆော့ပါဖလာဝေဒါဆိုနေနေဖုံမှုတို့တကိုင်းနေအဝေအိုလဟီထဲတကောတော့တရတခုတခီတပါလေပါခေါပလိုလာအမှုတော်ပါနေတချက်လို့စစ်ကောပါဒေါ်လောမဝဲဒါဒီနေခုနေနေအဝဲနေအိုလဟီဒေါ်ဟောဝဲဒါကိုနေတဲ့နေနေပစညာပါဝဲဒါနေလောဒေါ်လက်တက်ဆော့ပို့ထွဲတော့ကတော်တခါနေနေတဲဝဲဒါလခဲနေနေဟီပိုခေါပိုလာလောမလွေးကိုင်းနေတူဝဲဒါလတူရူကီအာတီယာကောလီနေလောတူအိုလယောကောပူလေပါดอดีดักซอปาพลาโปถวยเวดาโซนีเนเตเวดาเลฮิโปโฮโปลาลอมาลุยกาอีเนอเวซิสาทอฮาทอเวดาเลโยโกปูดอเลเวจาดาชูตุรกีอาเทียกอเนเลลาเอพรีตะชีลุยซออานีลีเนลอดออเวซิเนตะเชกโลเลอพอมโดเนาะตะบลอเลบานีเนเปเซญญาบาเวดาดีดักซอปาพลาเวดาโซดอเลตากีตะคายะพอกอเนเนปัวอาดีอากาเฮเปทีโนพาเฮปาพลาทอเวดาอาตาทีเนลกมีดาคอบโลลาอเวซีดอมัวกิยานะกมาอาอะโคนีดอจีปูกุยาซาเลอะกมานีลอปัวอาดียากานีเฮปาพลาทอเวดาดีนีลออเวซีเลชูทีกูกอกาเลชูกอกาตะเปนีตากีลาฮูอากานีนีตาเซเตเฮทอนอตมีบาโอดาเตียกมาอาโคนีนีดอปัวเฮเปทีโนพาเวดาเลอเวซีนีจีปูเวดาซาเลอะเดียกะมาเตพานี่ลออะนอนอขอดูปัวตนอนี่เฮปาพลาดอซิกอเวดาทาทีเนเลเลเดกะมาโคนี่ตกรเลอะเวจีปูอาซาดีนีบาตกรเลอะเวซีดอมัวคียานี่จีปูเวดาซาดีนีบาเมจีปูอาซาดีนีเนกะบาจีปูเวดาซาตโจซานี่ลอกะบาจีปูซาตุลาซีลอเมติสีบานี่นี่เมเกดาเลยูกอนี่นี่กบาโลเกเวดาอะเดียกะมานี่ลออะเวนี่นี่ปัวเดียกะปะพลาทอเวดาตาทีดอเมเวดาเจเคลอโนดอเดกะมานี่นี่นเมจีนี่นบาจีติโจซาลอนบาจีติลนซีลอเ
နံပါတ်5ခုစုတူလည်းနစီလာမေတစီပါနေမေကေဒါနေနေနကမလာအိုစစ်ဖာနေနေပတ်လို့ကဒါကေဒါတာလောအခုနေနေတော့ဘွာတရားကတဲဝဒါလေအဝဲမကြည့်ဘွာကမနေတော့ကပတ်ကြည့်ဝဒါတူလာစီနေလောအာခေါ်ပြောနေကောလာလေအိုဝဒါတပိနောကပတ်အိုဝဒါဖဲနေတူလာစီမေကေကဒါဖဲတဘကျမေကေကဒါလေယူကောနေတော့ကပတ်လို့ဒါကေဝဒါအဒီကမလာအိုစစ်ဖာနေလောလာဘခါတော့အဝဲစေတော်မူအခိယနေမေအဝဲစေကြည့်ပူစာလာကမလာတာဂီတာကလိုလာဥအကခေါ်တွေ့နေနေပွာတဆင်ညာဝဲတာဆဲလော်တိလော်ချဲဒီဘာဒေါ်ပေါ်ကောနေခွေစင်ညာဝဲဒေါ်ပဝဟီတာဆော့ဖို့တဖာစစ်ကောနေလူစီကွာဝဲတာစစ်ကောအာဖမွန်ဒီနေလောလာအဝဲစေခေါ်ဝဲတာရှူကောကတပိနေနေမေအကြည့်ပူစာလာကမလောဟမေတမီဘခေါ်နေနေအတဂိတကလိုလာဟုကအိုတမီမီယာနင်းနင်းတကဆော့လော်တိုလော်ချောမီဟဲမီဟဲပို့ထွဲတော့ကဒါဒီနေတော့ရေခဲတဲဘကတော့သူးနေလောပမ်နုခိုလဲနင်းနင်းတကဆော့တခိုင်းနေကနင်းနင်းပွာအဒီယာကနေအဲ့ဒိုစင်ညာဘဝဒါစစ်ကောခေါပလလတဆော့လော်တိလော်ချဲတဲဟဲထောဒီဘအခိုးနေလောဒေါ်တလော်တိတမီခေါ်တွေ့နင်းနင်းပကောပလီခူးစင်ညာခူးစီကွာသမီသမောအားထောဝဲဒါဘခါတော့ဘဒမွာခိယာအေးအတာအိုစာဖောက်ခုနေတော့စင်ညာဘဝဒါလဘဒမွာခိယာနေအိုဝဒါတော့အတေးကမလောကဘလောကေဝဒါနေအိုအားခုနေတော့အိုဒါအဝဲစီဟဲပက်တီနောဖာထောဝဒါတော့ဟဲပပလာထောဝဒါလဘဒမွာခိယာနေကွဲထောဝဒါတော့အဖွာချီခီကတော့ခောဝဒါချူကွာကတပိနေအာတကေနေနေဘဟဲပက်တီနောဖာပပလာထောဝဒါလကမေဒါအချီပူဝဒါအကမန်းနေလောခမင်းတို့တကလောစာကညောလောအဝဲအိုလဟိနေတော့ဟောဝဒါကိုနင်းတဲ့ဒီပသိညာပါတကဆော့ပပလာဝဒါဆိုနေလောတော့ယတကဆော့လည်းရဲခိုင်းတော့သင်ပခဝဒါတော့ဟိဘခဖိုလွေကလည်းအလောမအဝဲလောမနီအသော်တရှိဝီယလော့ခီတော့ဖမင်းတို့နင်းနေလေဒီစင်ညာပါဝဒါပကောလက်တဝဒါတကတကလုံးနေလပကောရူတော့ပကောနေလူခုစင်ညာကြောတော့စင်ညာအားထောပါဝဒါလေအမှုတော့ပါတော့ပုကြီးအပူရချီခီယာနေနေလက်တူဝဲတာလေကော်လာအကတပေးလီနေနေစင်ညာအာထဘဝဲတာအစုံနေတော့ရဲတဲပန်သူဒေါ်တာဂီတက်လိုဝဲနေကတဲဝဲတာဖေးအိုဝဲတာပွဲလို့မဲပို့ထွဲတော့မဲအိုဒီတော့ဒီတက်တက်ဆိုလို့ရေခဲတဲဘကတော့သူရေခဲခွိုင်းနော်ကတော့သူတဘလနေလို့ရေစီဘလူဘိုင်ပါဒိုနာတာဖို့ကွာတယ်လေဟဲရီဘာယာတော့ဟဲဒုကနာဝဒိုင်တိုင်းခွိုင်းနော်တာကဆော့တဖာခိုးနေလို့မော်တာမျိုးတော်သူတော်မနဲ့ရောက်ကဲအရှုခလေးကိုဒီနော့ရတဲ့နေတကေ